ชิคูจินเซ่เปมากะรอกะเชนจายินดาโยยะกะเลเบ่ဖြစ်ပါတယ်ရှင်ဒီစီစဉ်ပြီးတဲ့နောက်မှာစကောကရင်အကအစင်သည့်ပြင်ဆင်ထားပေးဖို့ရန်အတွက်မြင့်တာရက်ခံပါတယ်ကျေးဇူးတင်ပါတယ်ရှင်ช่วยดอลเลกุตตะมะเพียงอาเปจินิเปจาบาสุลาชินสังเชวานิจังเอ